ປູປູ ແຄນນີ້ມີປະຫວັດຄວາມເປັນມາຈັ່ງໃດຈ້າ? ການຄັ້ງໜຶ່ງແຕ່ດົນມາແລ້ວ, ມີພຣານຄົນໜຶ່ງອອກລ່າສັດຢູ່ໃນປ່າເລິກ. ຂະນະທີ່ພານລັດເລາະຢູ່ໃນດົງປ່າໄມ້, ເຂົາໄດ້ຍິນສຽງນົກໂຕໜຶ່ງຮ້ອງສຽງມ່ວນແຫຼມໃສຈັບໃຈ. ມັນຄືສຽງຂອງນົກກໍລະວິກ ຫຼື ທີ່ຄົນອີສານບາງພື້ນທີ່ເອີ້ນວ່ານົກກາລະເວກ. ພໍພານຜູ້ນັ້ນກັບມາຮອດບ້ານ, ກໍໄດ້ເວົ້າໃຫ້ໄທບ້ານຟັງວ່າ ໄດ້ຍິນສຽງນົກທີ່ຮ້ອງມ່ວນອອນຊອນ ປານສຽງເທວະດາຂັບກ່ອມ. ມີແມ່ໝ້າຍຄົນໜຶ່ງ ພໍຟັງເລື່ອງກໍເກີດຄວາມຢາກຟັງສຽງນົກນັ້ນນຳ, ຢາກໄດ້ຍິນກັບຫູຂອງເຈົ້າຂອງເອງ. ນາງເລີຍຂໍໃຫ້ພານພາເຂົ້າໄປໃນປ່າຮ່ວມທາງນຳກັນ. ມື້ຕໍ່ມາ, ແມ່ໝ້າຍກໍໄດ້ຕິດຕາມພານໄປຈົນຮອດຖິ່ນທີ່ນົກກໍລະວິກອາໄສຢູ່ ແລະ ເມື່ອໄດ້ຍິນສຽງນົກນັ້ນຮ້ອງ, ນາງກໍຕົກຢູ່ໃນພະວັງ. ສຽງມັນຫວານ, ອ່ອນໂຍນ, ອ້ອນໃຈ, ຈົນນາງອົດຄິດໃນໃຈບໍ່ໄດ້ວ່າ, ໂອ້ຍ, ຖ້າໄດ້ຟັງສຽງແບບນີ້ຢູ່ທຸກມື້ ມັນຊິເພີນໃຈປານໃດນໍ? ແຕ່ເຮົາຢູ່ໃນປ່າທຸກມື້ບໍ່ໄດ້ດອກ, ມັນກັນດານຂະໜາດ. ແມ່ໝ້າຍຜູ້ນັ້ນເລີຍຄິດຂຶ້ນມາວ່າ, ບໍ່ໄດ້ແລ້ວ, ເຮົາຊິລອງເຮັດເຄື່ອງເປົ່າທີ່ໃຫ້ສຽງມັນມ່ວນຄືສຽງນົກນີ້ເບິ່ງສາ. ພໍນາງກັບມາຮອດບ້ານ, ກໍເລີ່ມທົດລອງເຮັດເຄື່ອງດົນຕີຫຼາຍຢ່າງ, ທັງເປົ່າ, ທັງດີດ, ທັງສີ, ທັງຕີ, ແຕ່ກໍຍັງບໍ່ມີສຽງໃດທີ່ຄື. ຈົນມື້ໜຶ່ງ ແມ່ໝ້າຍໄປພໍ້ໄມ້ໄຜ່ນ້ອຍ, ສຽງໃສ, ລຳບໍ່ໜາ, ກໍລອງເອົາມາຕັດ, ດັດແປງ, ເປົ່າບ້າງ, ເຈາະຮູບ້າງ, ເຮັດແລ້ວເຮັດອີກ, ຫຼາຍມື້ຫຼາຍຄືນ. ສຸດທ້າຍກໍໄດ້ເຄື່ອງເປົ່າໜຶ່ງທີ່ມີສຽງມ່ວນແທ້, ເປົ່າຮອດໃຈ. ເທີເຮັດຕໍ່ອີກຈົນມັນເປົ່າໄດ້ຫຼາຍສຽງ, ມີທຳນອງ, ມີຈັງຫວະ ແລະ ຊຶ້ງໃຈປານນົກກໍລະວິກຮ້ອງນຳສາຍລົມຍາມເຊົ້າ. ເມື່ອພໍໃຈແລ້ວ, ແມ່ໝ້າຍກໍຄິດວ່າເຄື່ອງດົນຕີນີ້ສົມຄວນຈະເອົາໄປຖວາຍພະເຈົ້າປະເສນທິໂກສົນ ໃຫ້ພະອົງໄດ້ຍິນນຳ. ພໍເຖິງວັງ, ນາງກໍເປົ່າເພລງຖວາຍພະອົງ. ສຽງແລກທີ່ອອກມາກໍມ່ວນຊຶ້ງບາດໃຈຄົນຟັງ. ພະອົງຟັງຈົບແລ້ວຕລັດວ່າ, ເອີ, ພໍຟັງຢູ່. ນາງກໍເປົ່າຕໍ່ອີກຫຼາຍເພລງ. ສຽງນັ້ນບໍ່ທຳມະດາ, ພະອົງກໍເລີຍເອີ້ນວ່າ, ເທື່ອນີ້ ແຄນແດ, ແປວ່າ ຄາວນີ້ສຽງດີແທ້. ແມ່ໝ້າຍເລີຍທູນຖາມວ່າ, ເຄື່ອງດົນຕີນີ້ສົມຄວນຊິເອີ້ນວ່າຫຍັງດີ, ພະເຈົ້າຂ້າ? ພະເຈົ້າປະເສນທິໂກສົນຈຶ່ງຕລັດຕອບວ່າ, ເອີ້ນວ່າແຄນ ຕາມຄຳເວົ້າທ້າຍນີ້ຂອງເຮົາເຖາະ. ນັບແຕ່ນັ້ນມາ, ເຄື່ອງດົນຕີເປົ່າຈາກໄມ້ໄຜ່ນ້ອຍທີ່ແມ່ໝ້າຍປະດິດຂຶ້ນ ກໍໄດ້ຊື່ວ່າແຄນ, ສືບທອດຮອດລູກຮອດຫຼານມາຈົນທຸກມື້ນີ້, ເປັນສຽງລົມຫາຍໃຈຂອງຄົນອີສານ, ເປັນຫົວໃຈຂອງແຜ່ນດິນ.